ଆଗୋ କୁତୁ କୁତୁ, ଆରେ କୁତୁ କୁତୁ, କୁତୁ କୁତୁ, ମାଇ ହସି ଦେ ଗୋ, ହସି ଦେ ମାଇ, ହସି ଦେ। ଆଗୋ କଥା ଗୁଟେ ପଚାରିବି ମାଇ, ମୋର ଆଗେ ତୁଇ କହିଦେ। କୁତୁ କୁତୁ, କୁତୁ କୁତୁ, କୁତୁ କୁତୁ, ହସି ଦେ ମାଇ, ହସି ଦେ ଗୋ। ବିଲକୁଲ ନି ହସେ। ମୁଇଁ ହସେଇ ନି ପାରନି। ହସେଇ ନି ପାରଲୁ? ହଏ, ହଏ, ଠିକ୍ ଅଛି। ମାଝି ଗୁଟେ ଯଦି ହସେଇ ନି ପାରଲୁ ବୋଲେ ତାର କାଁ ମୁନୁଷ ହେଇକି ଲାଭ ନାଇଁ। ତୁଇ ହସା ତ। କେନ୍ତାର ହସାବ ଯେ? ମୁଇଁ? ଆଗୋ ଇଆଡ଼େ ଦେଖ, ହସାବା। ଶୁନ ତ। ଆର୍ ନାଇଁ ହସାଲେ ଦେଖ। ବାବୁ ଖାଲି ଚାଲିଗଲେ ହସବି। ହଁ, ଠିକ୍ ଅଛେ, ହସା। ଆଗୋ କୁତୁ କୁତୁ, କୁତୁ କୁତୁ, କୁତୁ ତା କୁତୁ କୁତୁ କୁତା, ତା କୁତୁ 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 କା, କାତୁ କୁତୁ କୁତା କୁତୁ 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 କୁତା କୁତୁ କୁତା କୁତୁ। ବିଲକୁଲ ନାଇଁ ହସି ଜନ୍ମ। ହଁ, ହଁ। ତୁଇ ଆଗରୁ କାଣା କାଣା କରିଦେଇଛୁ ଏଟା? ଆର୍ ଥରେ ଦେଖ ତ, ଆର୍ ଥରେ ଦେଖ। ଦୁଇ ଜଣ। ଇଆଡ଼େ ଦେଖତେ ପଇଲା ସିନା। ଆଗୋ, ଇଆଡ଼େ ଦେଖ, ଆମେ ଦୁଇ ଜଣ ଯିମା ପାରେ। କୁତୁ କୁତୁ, କୁତୁ କୁତୁ, କୁତୁ କୁତା, କୁତୁ କୁତୁ କୁତୁ। ଆର୍ କଥା ଗୁଟେ ପଚାରିବି ମାଇ, ମୋର ଆଗେ ତୁଇ କହିଦେ। ଆର୍ କଥା ଗୁଟେ ପଚାରିବି ମାଇ, ମୋର ଆଗେ ତୁଇ କହିଦେ ଗୋ, କହିଦେ। ପିନ୍, ପିନ୍ ଦେ। ଏ କୁତୁ କୁତୁ, କୁତୁ କୁତୁ, ହସି ଦେ ଗୋ, ହସି ଦେ ଗୋ, ହସି ଦେ। ଆଗୋ ମୋର ଧନ। କହ, କହ ଗୋ। ଆଗୋ ପୁଷ୍ପ ପୁଷ୍ପେ ରାଧା ମାଇ ଗୋ, କିଏ ଯୁଗିଥିଲା, ତମକେ କିଏ ଯୁଗିଥିଲା? ଇ କଥା କହିଦେବ ମୋର ନବ ଛଏଲା, ଇ କଥା କହିଦେବ ଗୋ ମୋର ନବ ଛଏଲା। ସଖା, ରାଧା ପଦ୍ମ ପୁଷ୍ପରେ ଯେତେବେଲେ ଥିଲେ, ଯେ କିଏ ରାଧାକେ ଯୁଗିଥିଲା, ସେ ପୁରୁଷର ନାଁ ମତେ କହିଦେବ। ଆର୍ ବୃଷଭାନୁ ଯେତେବେଲେ ଆନିଥିଲା ଘରକେ, ଆଗୋ ବୃଷଭାନୁ ଯେତେବେଲେ ଆର୍ ଘରକେ ମାଇ ଗୋ ନେଲେ, ସତେ ଘରକେ ମାଇ ଗୋ ନେଲା। ସଖା, ବୃଷଭାନୁ ଯେତେବେଲେ ଘରକେ ନେଲା, ସେ ଭିତରର କଥା କେନ୍ତା ହେଇଛେ? କେନ୍ତା ହେଇଛେ? ଆଗୋ ସେ ସମୟ ତୁମର ଜାନୁ କେନ୍ତା ଦିଶୁଥିଲା? ପଲାବ କି ନି ପଲ? ପଲାବ କି ନି ପଲ? ପଲାବ କି ନି ପଲ? ନମସ୍କାର କରୁଛେଁ ମା, ମୁଇଁ କିଛି ନି କହବାର୍। ପଲାବ କି ଲୋକ୍ ଡାକମି? ଯଦି କହୁଥିମି ମୁଇଁ ବୋଇଲେ ତମ ନନୀର ଜିଭ୍ବା ଛିଡି ଯିବା। କାଣା ବୋଲୁଛ? କାଁ ବୋଲେ ଦେଖ ତ। ବସିକା ଲମ୍ବାଇ ଲମ୍ବାଇ କହୁଥିଲେ ଆସି। ଜାନୁ, କାଣା ସେ ଜାନୁ? ଜାନୁ। କେ ଜାନେ ବୁଆ, ମୁଇଁ ହେତ୍କି ନି ଭଲି ନି ପଢି। କାଣା ସେଟା? ସଖା, ଯେ ପଦ୍ମ ପୁଷ୍ପରେ ତାହାକେ କେନ୍ ପୁରୁଷ ଜୁଗିଥିଲା, ସେ ପୁରୁଷର ନାଁ କହେବେ। ଆର୍ ବୃଷଭାନୁ ଯେତେବେଲେ ନେଲା, ଯେ ତାକର ଜାନୁ କେନ୍ତା ଦିଶୁଥିଲା? ଜାନୁ ବୋଇଲେ କାଣା? କହିଦେବ ଜାନୁ ବୋଇଲେ। ଗୋଡ଼। ଗୋଡ଼। ଆଗୋ ଗୋଡ଼ ବୋଇଲେ ତ ଗୁଟା ମୁଟା, ତାର ଗୁଟେ ଗୁଟେ ନାଁ ଅଛେ। କାଣେ କାଣେ ଗୁଟେ ଗୁଟେ ନାଁ ଅଛେ, ଜାଣିଛୁ? ପାଦ। ପାଦ ନାଇଁ, ପେରି ବି ନାଇଁ। ହାତ। ଆଣ୍ଠୁ ବି ନାଇଁ। ହଁ, ହଁ। ଜଙ୍ଘକେ ଜାନୁ ବୋଲସନ୍ ଗୋ ଧନ। ଜଙ୍ଘକେ ଜାନୁ ବୋଲସନ୍। ସଖା, ଆର୍ ଯେତେବେଲେ ବୃଷଭାନୁ ତମକେ ନେଉଥିଲା, ଆଗୋ ସେ ସମୟ ତୁମର ଜାନୁ କେନ୍ତା ଦିଶୁଥିଲା? ଇ କଥାଟା କହିଦେଇ ଗୋ, ଇ କଥାଟା କହିଦେଇ, ମାଇ ଇ କଥାଟା କହିଦେଇ। ସଖା, ସକାଲ ତ ପାଲା, ହେ ଦହି ଟିକେ ଦେଇ ଦେ ଗୋ, ଦେଇ ଦେ। ହେ ମହି ଟିକେ ଦେଇ ଦେ ଗୋ, ଦେଇ ଦେ। ମାଇ ଗୋ କୁତୁ କୁତୁ, କୁତୁ କୁତୁ, ମାଇ ହସି ଦେ, ମାଇ ହସି ଦେ ଗୋ, ହସି ଦେ। ରାଧାକେ ପଦ୍ମ ପୁଷ୍ପରେ କେ କିଏ ଜୁଗିଥିଲା? ତାର ନାଁ କହବ? ଆର୍ ବୃଷଭାନୁ ଯେତେବେଳେ ଆର୍ ଚଞ୍ଚଳା ତମକେ ନେଲା ବେଲକି ପଦ୍ମ ପୁଷ୍ପରୁ। ଜାନୁ କେନ୍ତା? ଯେ ତୁମର ବହୁର ଜାନୁ କେନ୍ତା ଦିଶୁଥିଲା ମତେ କହିଦିଅ। ଇ କଥା କହ ଆର୍ ଦିଅ। ମାନେ ପତଲେ ପତଲେ ଜାନସନ୍ କି ନି ଜାନସନ୍? ହେଟା ମାନେ ପ୍ରଶ୍ନ। ଆଁଖ କେନ୍ତା ଦିଶୁଥିଲା? ଗୋଡ଼ କେନ୍ତା, ନାକ କେନ୍ତା ଦିଶୁଥିଲା? ଜଲଦି କହ। କାଁ ବୋଇଲେ? କହ ବୋଲୁଛନ୍। ଯଦି ବି ଠକି ବି ଦମା, କହିଦେଲେ ପଲାବେ କି ବତରାବ। ଆଗ ପିଲେ, ଇ କଥା ବାଜା କହିଲେ ତୁମର ଘରକେ ଫେରି ଯିବ ବୋଲେ ସତ୍ କରି କହେମୁ। ନାଇଁ ଯାଉଁ ପଛେ ହଁ କରିଦେସି। ହଁ। ନାଇଁ ଯାଉଁ, ହଁ। ଆଗ ମୁଇଁ ଶୁନଲି ନ ଯେ ସତ୍ କର ଯିବ ବୋଲେ କହ। ନାଇଁ ଯାଉଁ, ହଁ, ଯିମୁ। କାଁ ବୋଇଲ? ନାଇଁ ଯାଉଁ, ହଁ ବୋଇଲି। ହଁ ବୋଇଲି। ହଁ, ଆମେ ନାଇଁ କହ। ହଟେଇ ଦେମି। ଆର୍ ଛେତ୍କା କେନ୍ତା ସେ ପଡୁଛୁ? କିଏ? ଇନେ ଯେତ୍କି ବେଲୁ ଅଛେ ଦେଖୁଥିବେ ଯେ କେନ୍ତା କୁଟୁଛେ ଯେ ନା ହୋ। ଓଏ, ମାତର ବୁଠି। ବୁଠି ନି ବଲବୁ। ଆରେ ମନୁଷ ବୁଠି ହଉ କି ସୁଠି ହଉ, କୁଟୁମ ପୁଷବାର କାପାସିଟି ଥାଉ। ହଁ, ହଁ। ମନୁଷ ବୁଠି ହଉ କି ସୁଠି ହଉ, କୁଟୁମ ପୁଷବାର କାପାସିଟି ଥାଉ। ହଁ ଗୋ। ଗାଡି ଲେକଡ଼ା ହଉ କି ଜେକଡ଼ା ହଉ, ଏଭାରେଜ ଦଉଥାଉ। ଆଗୋ ମାମୁ। ହଁ। ତୁଇ କେତେ ପଇସା କମାଉଛୁ ଯେ? କାଁ ବୋଇଲୁ? କେତେ ପଇସା କମାଉଛୁ ଯେ କୁଟୁମ? ଖଡ଼ା ବେଟଲେ 3500, ତୋର ଦଣ୍ଡ ଜ୍ଞାନୀକେ ପଚରାବୁ। କାଣା? ଖଡ଼ା ବେଟଲେ 3500। ହଁ। 16, 16, ସାତଟା ଖାଲି 500 ଟଙ୍କିଆ ଆସବା। କେତେ ଖାଇବୁ ଯେ ଖା। ଭାଙ୍ଗି ଦେଲେ ଯେ। ଭାଙ୍ଗି ଦେଲେ କେନ୍ତା ହବା? କାଣା? ଭାଙ୍ଗି ଦେଲେ। କାଣା? ଗୁଟେ ସିନା ଭାଙ୍ଗବ। ହଁ? ହଁ। କେନ୍ତା ଗୁଟେ ରଖିଛେ ଯେ କେଭେ ନି ଭାଙ୍ଗେ। ହଁ, ହଁ। ଆଗ କହ। ମୋର୍ ଖଡ଼ା ପୁରା ଭାଙ୍ଗବେ, ଦେଖ ତ ଟିକେ ଲେଖାଇ ଦେଖ। ହେ ଯେନ୍ତା କେ ହେନ୍ତା। ତୁଇ ମୁଡ଼ା ମୁଡ଼ି କରିଦେଲେ ବି ଫେର୍ ଛାଟ ହେଇଯିବ। ବାପରେ। ଏ ବାବୁ। ଏ ବାବରେ ବୁଢ଼ା ବେଙ୍ଗ। ଏ ବାବୁ। ଏ ତୁମେ ଯେତେ କିଛି ଟାନି ଗଲ, ଯେତେ କିଛି ଟାନି ଗଲ, ଯେତେ କିଛି ଟାନି ଗଲ। ନନି ରେ, ତୁମେ ନାଇଁ ହୁଅ ନା ବେଙ୍ଗ, ହେ ଗୋ ଆମର ବୁଢ଼ା ବେଙ୍ଗ। ହେ ଗୋ ଆମର ବୁଢ଼ା ବେଙ୍ଗ। ମାମରେ। ହେ ଗୋ ଆମର ବୁଢ଼ା ବେଙ୍ଗ। ଯେତେ କିଛି ଟାନି ଗଲେ, ଯେତେ କିଛି ଟାନି ଗଲେ, ଯେତେ କିଛି ଟାନି ଗଲେ। ଆରୁ ନାଇଁ ହୁଅ ନା ବେଙ୍ଗ, ହେ ଗୋ ଆମର ବୁଢ଼ା ବେଙ୍ଗ। ଆରୁ ନାଇଁ ହୁଅ ନା ବେଙ୍ଗ, ହେ ଗୋ ଆମର ବୁଢ଼ା ବେଙ୍ଗ। ରାଧା ବାଣୀର ଗୁଲଗୁଲା, ଏ ରସର ଗୁରଚୁରା, ହଏ ଗୋ ରସର ଗୁରଚୁରା, ଫୁଟି ନେଇ ଥା ପେଟ ପୁରା, ଜାନଲି ନ ମୁଇଁ ଚିହ୍ନଲି ନ, ଗାଧଲା ଘାଟୁ ଜାନଲି ନ, ତୁଇ ତ ନାନୀ ଆଜ କାଟା, ହୁସକୁନି ଦିନ ପୁଡ଼ାଲା ପିଠା, ଏ ବାଣୀ ଛେତ୍ କାଟା। ସାଇଜ ଟିକେ କହ ତ, କେଡ଼େ ସାଇଜ ସେ? କନ ଭଙ୍ଗିଆ, କନ ଭଙ୍ଗିଆ ହେଇକରି ଅଛେ ନା ହୋ, ଭଲ୍ ନାଇଁ ନ। ଏ ନାନୀ, ଶୁଣ ହୋ କନା ଦେଉଅଛି କହି, ଯାହା ପଚାରିଲ ମତେ। ଶୁଣ ହୋ କନା ଦେଉଅଛି କହି, ଯାହା ପଚାରିଲ ମତେ। ଆର୍ ଜନ୍ମ ସମୟର ସମାଚାର ମୋର, ଜନ୍ମ ସମୟର ସମାଚାର ମୋର ଶୁଣୁଥାଅ କର୍ଣ୍ଣପତ ଗୋ ବାବୁ ବାଙ୍କ ତୁଲିଆ। ଶୁଣୁଥାଅ କର୍ଣ୍ଣପତ ଗୋ ବାବୁ ବାଙ୍କ ତୁଲିଆ। ପଛ ବନେ ଥିଲି ଗୋ, ପଛ ବନେ ଥିଲି, ପଛ ବନେ ଥିଲି ଗୋ, ପଛ ବନେ ଥିଲି। ଆତ୍ମା ପୁରୁଷ ତେଜିଲା ଗୋ ବାବୁ ବାଙ୍କ ତୁଲିଆ। ଆତ୍ମା ପୁରୁଷ ତେଜିଲା ଗୋ ବାବୁ ବାଙ୍କ ତୁଲିଆ। ଆର୍ ସେ ପଦ୍ମ ବନରେ ଆଗୋ କଳା କାହ୍ନୁ ଶିଆଳ ଦିନେ ଦେଖିଲି। ସେ ପଦ୍ମ ବନରେ ଆଗୋ କଳା କାହ୍ନୁ ଶିଆଳ ଦିନେ ମୁଁ ଥିଲି। ରମ୍ଭା ବୃକ୍ଷ ପରି ଜାନୁ ରହିଥିଲା। ରମ୍ଭା ବୃକ୍ଷ ପରି ଜାନୁ ରହିଥିଲା। ହରିବଂଶ କହି ଚାଲିବା ବାବୁ ବାଙ୍କ ତୁଲିଆ। ସନ୍ଦେହ ହୋଇଲେ, ସନ୍ଦେହ ହୋଇଲେ, ସନ୍ଦେହ ହୋଇଲେ, ସନ୍ଦେହ ହୋଇଲେ। ହରିବଂଶ ଲେଖୁଥିଲା ଗୋ ବାବୁ ବାଙ୍କ ତୁଲିଆ। ହରିବଂଶ ଗୀତ ଲେଖୁଥିଲା ଗୋ ବାବୁ ବାଙ୍କ ତୁଲିଆ।